ନମସ୍କାର ବନ୍ଧୁଗଣ, ଗୋଟେ କଥା କହିବି, ଶୁଭ ସକାଳ। ମୁଁ ଆସିକି ପହଞ୍ଚିଛି ଗତିଶ୍ୱର ଦେବଙ୍କ ପୀଠରେ। ବାବା ଗତିଶ୍ୱରଙ୍କ ପୀଠରେ ମୁଁ ଆସିକି ପହଞ୍ଚିଛି। ମୋଟରେ ଥିବା ଏ ମନ୍ଦିର ସବୁଠୁ ପ୍ରତ୍ୟକ୍ଷ ମନ୍ଦିର। ଗଡ଼ସାନପୁଟ ପଞ୍ଚାୟତରେ ଏହି ମନ୍ଦିରଟି ଅଛି। ଆପଣମାନଙ୍କୁ ସକାଳେ ମୁଁ ଆସିକି ଦେଖାଉଛି ଆମ ଗ୍ରାମ ପାଖରେ ଥିବା ମନ୍ଦିରଟି। ଓମ୍ ଗତିଶ୍ୱର ଦେବାୟ ନମଃ। ॐ त्र्यम्बकं यजामहे सुगन्धि पुष्टिवर्धनम् उर्वारुकमिव बन्धनात् मृत्युर्मुक्षीयमामृतात्। ॐ गतिश्वर देवाय नमः। ॐ नमः शिवाय। ॐ नमः शिवाय ପ୍ରଭୁ। ଓମ୍ ଗಂ ଗଣପତାୟ ନମଃ। ଜଗତର କଲ୍ୟାଣ ହଉ ପ୍ରଭୁ। ସମସ୍ତେ ଭଲରେ ଥାଆନ୍ତୁ। ସମସ୍ତଙ୍କୁ ପ୍ରଭୁ ଘଣ୍ଟ ଘୋଡ଼େଇକି ରଖିଥାନ୍ତୁ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ଯେଉଁମାନେ ସକାଳୁ ସକାଳୁ ଭିଡ଼ିଓଟି ଦେଖୁଛନ୍ତି, ସମସ୍ତେ ଭିଡ଼ିଓଟିକି ଲାଇକ୍ କରନ୍ତୁ, ସେୟାର କରନ୍ତୁ, ସପୋର୍ଟ କରନ୍ତୁ ମୋ ଚ୍ୟାନେଲ୍ ଦେବାଶିଷ ରଥକୁ।